ଏବେ ସୁଜିଟା ଭାଜି ହେଇଗଲା, ମୁଇଁ ଗୁଟେ ଗିନାରେ କାଢ଼ିକି ରଖିଦେଇଛେଁ। ଏବେ ଆମେ କଡ଼େଇରେ ତେଲ୍, ଏବେ ଆମେ ଏଥିରେ ସନଫ୍ଲାୱାର ଅଏଲ୍ ପକାଲା। ତାପରେ ଆମେ ଏଥିରେ ଲଙ୍କା ଏବଂ ଶୁଖନାକୁ ପକେଇ ଦେମା। ତାପରେ ଏଇଟା ଟିକେ ଭଲସେ, ତାପରେ ଏଥିରେ ଆମେ ଭୃସଙ୍ଗ ପତ୍ର ପକେଇ ଦେମା। ତାପରେ ପିଆଜ ପକେଇଦେମା। ଆମେ ଏଇଟା ପିଆଜ ଆଉ ଟମାଟର ବେଶୀ ବନାମା, ତ ଆଉ କିଛି ଭେଜିଟେବଲ୍ ନାଇଁ ପକାମା, ତ ସେ ଭେଜିଟେବଲ୍ ନାଇଁ ପକେଇବା। ପିଆଜକେ ଆମେ ପୁରା ଭଲସେ ଡ୍ରାଏ କରି ଭାଜମା। ତାପରେ ଆମେ ଟମାଟୋଟା ପକେଇଦେମା ଏଥିରେ। ତାପରେ ଆମେ ଏଥିରେ ଟମାଟୋ ପକେଇଦେମା। ଏଥିରେ ଆମେ ହ୍ୱାଇଟ୍ ବାଲା ମରଚ, ପୁରା ହଳଦୀ ଗୁଣ୍ଡ ଦେମା। ଏବେ ଆମେ ଏଥିରେ ସ୍ୱାଦ ଅନୁସାରେ ଲୁଣ ଦେମା। ଧନିଆ ପତ୍ର ଥିଲେ ଧନିଆ ପତ୍ର ବି ପକେଇ ପାରବେ। ଏବେ ଟମାଟୋ ପିଆଜ ଭାଜି ହେଇଗଲା, ଏଥିରେ ଆମେ ଗରମ ପାଣି ଦେଇଦେମା। ଆଉ ଏଟାକେ ଟିକେ ଫୁଟବା ଲାଗି ଛାଡ଼ିଦେମା। ଫୁଟଲା ପରେ ଏଥିରେ ଆମେ ଭଜା ହେଇଥିବା ସୁଜିକେ ପକାମା। ଏବେ ପାଣି ପୁରା ଫୁଟିଗଲାନ, ଏଥିରେ ଆମେ ଭଜା ହେଇଥିବା ସୁଜିକେ ଦେଇଦେମା ଆରୁ ଲଗାତାର ଏଟାକେ ଚଲାମା ଏଟାକେ। ଏଟା ତଲେ ଲାଗି ନି ଯିବା ପୁରା। ସୁଜି ପୁରା ଭଲ ଭାବେ ସିଝବାର୍ ତକ୍ ଆମେ ଏଟାକେ ଏନ୍ତାକି ଧୀରେ ଧୀରେ କରି ସୁଜି ଏନ୍ତା ବହଳିଆ ହେତେ ଯିବା। ଯାହାକେ ଯେତ୍କି ପାଣିଆ ପସନ୍ଦ ସେ ସେତ୍କି ତାକେ ବନ୍ଦ କରିପାରବା। ଆମେ ତାକେ ଗୋଟେ ଡୋ ବନେଇକରି ବିରି ବରା ମଧ୍ୟ କରିପାରମା। ଧୀରେ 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 ଏଟା ସୁଜିଟା ସିଝି ସିଝି ଟାଣ୍ ହେଇତେ ଯିବା। ତାପରେ ଯାହାକେ ଯେତ୍କିର ପସନ୍ଦ। ଏବେ ଆମର ସୁଜିଟା ପୁରା ପରଫେକ୍ଟଲି ରେଡ଼ି ହେଇଗଲାନ, ଆମେ ଗ୍ୟାସ୍କେ ଅଫ୍ କରିଦେମା। କେନ୍ତା ସୁନ୍ଦର ହେଇଛେ। ଏଟା ଆଉ ଟିକେ ଥଣ୍ଡା ହେଲା ପରେ ଆଉ ଟିକେ ପୁରା ଝଡ଼ି ଝଡ଼ି ପଡ଼ବା। ସୁଜିଟା ଯେତ୍କି ଭଲସେ ସିଝବା, ଦେହର୍ ଲାଗି ସେଟା ସେତେ ଭଲ୍ ଏ। ଷ୍ଟିକି ଷ୍ଟିକି ହେଇଥିଲେ ଭଲ୍ ନାଇଁ ଲାଗେ। Thank you for watching my video.